ହ୍ୟାଲୋ ସାଙ୍ଗମାନେ, ନମସ୍କାର। ନନ୍ଦ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ଆପଣମାନଙ୍କୁ ସ୍ୱାଗତ ଜଣାଉଛି ଭାଇ। ଦେଖବାଚିସ୍, ଆମେ ଆମର୍ ତି ପଲାପଲି ରପା ରପି କରବାଇ ଆଜି। ଆମେ ଲଗେ ଆଇଲୁଛେ, ଦେଖକେ ଆଇଲୁଛେ। ଏଦେ ବାବୁ ନନି ମନ ସବୁ ଆଇଲୁଛେ ଲଗେ। ଏଦେ ହାଇ କରିଦିଅ। ସାଙ୍ଗମାନେ। କସନ ଅଛା? ହଁ। ଦେଖଲାସ୍ ନି ସାଙ୍ଗମାନେ, ରପା ରପି ଛାଡ଼ଲା କି ଆର୍ କାଇ କରବୁ ତା ନାଇଁ। ଆମେ ଏଦେ ଆଛୁ, ଇଲା ଗାଡ଼ି ଲଗେ ଆଛୁ। ମୁଇଁ, ଆମର୍ ନନି। ଟାଟା କରିଦେ ନନି। ଏ ଟୋକି ମନ ମିଶା ଅଛେ, ତୁଇ ବି ମୋର୍ ସାଙ୍ଗେ ବୁଲିକି ଆ। ଦେ। ଟୋକି ମନ ଆଇଲାଇଛେ, ସବୁ ସାଙ୍ଗେ ଆଛେ, ନନି ମନ ଏକେଲାଇକେ ଆନଲିଛେ। ଏଦେ। ଆରେ କେନ୍ତା ସାଙ୍ଗମାନେ, ତମର୍ ବାଟ ରପା ରପି କରବାଚିସ୍ କି ନାଇଁ ହେଲେ? ଆମର୍ ବାଟ ପଲା ରପ ପାଇଛେ। ଏଦେ ମୋର୍ ନନି ବାବୁ ସବୁ ମୁଇଁ ଏକେଲାକେ ଆନଲିଛେ। ତାର୍ ମା ମନ ପଲା ରପ ପାଇଛେ। ସବୁ ବାଟ ତମକେ ଭିଡ଼ିଓ ଦେଖାଇବି। ଭିଡ଼ିଓ କଣ୍ଟିନ୍ୟୁ ଦେଖତେ ରା ନେ ଭାଇ ମନ, ସକିଣ୍ଡିକେ ସପୋର୍ଟ କରା, ଲାଇକ୍ କରା, ସବସ୍କ୍ରାଇବ୍ କରା, କମେଣ୍ଟ ଥାନ ଲିଖ କରି ସାଙ୍ଗା। ତମର୍ ବାଟ କେତକର ପାଣି ହେଲା କି ନାଇଁ ହେଲା। ଦେଖବାଚିସ୍ ଏଦେ ଆମର୍ ବେଡ଼ା ଖାଡ଼ା ମନ। ହଏ। ଦେଖଲ ସାଙ୍ଗମାନେ, ଆମର୍ ଟ୍ରାକ୍ଟର ଚାଷ୍ କରସିଛେ। ଦେଖ, ଆମର୍ ମଜା ଗାଡ଼ି ଚଲାଇଛେ। ଚାଷ୍ କାମ୍ ପଲା ରପା ରପି କରବୁ, ଦୁଇ ଚାଷ୍ ଲେଖାନ୍ ମାରଛେ। ଦେଖ, ଆମର୍ ଗାଡ଼ି। ଦେଖ, ବର୍ଷା ହେଲା ନା ଭାଇନା, ଅଧିକ ହେଲା। ଦେଖ, ସବୁ ଲୋକ୍ ମନ ରପି ପକାଇବାଇଛେ ପଲା ମନ। ବେକା ବେକା ବେଡ଼ା ଖାଡ଼ା ନେ ଲୋକ୍ ବୋରଲାଇଛେ। ଆମର୍ ଘର୍ ଲୋକ୍ ପନ୍ ନାଇଁ ମିଲଲେ ନା ଭାଇନା ମନ, ଘରର୍ ଲୋକ୍ ପକା ଲୋକ୍। ଦେଖ, ଆମର୍ ଘରର୍ ଲୋକ୍ ଚିରପ୍ ପାଇଛେ। ଦେଖ ଗାଏ, ଆମର୍ ମା, ଆମର୍ ବୋଉ, ଆମର୍ ବଡ଼େ ଆୟା, ଡୋକରୀ ଆୟା ସବୁ ବିଡ଼ି କରି ରପା ରପି କରବେ। ଲୋକ୍ ନା ମିଲଲେ କାଇ କରବୁ ନି। ଘରର୍ ଚି ଲୋକ୍ ଲାଗି ପଡ଼ଲାଇଛେ। ଆମେ କାଲି ଇରି ଚଛା ଚଛି କରଲୁ। ଦେଖ। ଇଟା ଗାଡ଼ି ମନ, ଟ୍ରାକ୍ଟର ମନ କେତେକ ଲୋକ୍ ମନ ପାନ୍ଦାଇବାଇଛେ, ରପ୍ ପାଇଛେ। ଆମକେ ତ ଲୋକ୍ ନାଇଁ ମିଲଲେ ନା ଭାଇନା ମନ, କାଇ କରବୁ, ଘରର୍ ଲୋକ୍ ଛି। ରପ୍ ପାଇଛେ, କୁଲି ଲୋକ୍ ଡଗରେ ଦଖରୁ ନା ମିଲଲେ। ଖାଲି ଘରର୍ ଲୋକ୍ ମନ ଥି ରପ୍ ପାଇଛେ, ଆମର୍ ମଝୁଆ ଗାଡ଼ି ପାନ୍ଛେ। ଦେଖା, କାଦୋ କେନ୍ତା ଅଛେ। ଦେଖା। ଆମର୍ ଧିନ ଭୈୟା ଇରି ଚପଛେ। ଦେଖା, ଲୋକ୍ ମନ ପଲା ମନ ରପଲାଇନି। ବର୍ଷା ଆଇଲାକେ। ଦେଖା, ଇଟା ଆମର୍ ଘରର୍ ଲୋକ୍ ରପ୍ ପାଇଛେ। ଲୋକ୍ ନାଇଁ ମିଲଲେ କାଇ କରବୁ ନେ। ଆଠ ଲୋକ୍ ଏକା ରପ୍ ପାଇଛେ। ଆମର୍ ଫ୍ୟାମିଲି ଏକା ଇଟା ଗୋଟେ।